ཨན་ཇུ་མན་ཨི་མ་མི་དེ་ཟ་ནེ་ང་ཏང་ཤེ་ཌུལ་ཊྲའིབ་བི་ཌི་མཱནཌ་ཅོ་ཟ་ནེ་ང་ཞེ་ཨན་ཇུ་མན་ཨི་མ་མི་བིལ་ཀུལ་དེ་བི་ན་100%ང་ཞེ་ས་ཏང་སྐན་ཨིན། ཏེ་ནེ་དེ་ཟ་ནེ་མ་ནེ་དྷར་ན་དུག་གོས་ན་ཇན་ཝ་རི་གུན་ནི་ན་དྷར་ན་དུག་སྟེ་པུ་རི་ན་དྷར་ན་དུག་སྟེ་ཏེ་ནེ་ང་ཏང་ལགས་སི་དེ་ཟ་ནེ་དབུ་སྐྱོང་དེ་དུས་སི་དབུ་སྐྱོང་བ་ཀུ་ལ་རིན་པོ་ཆེ་གུན་ཏེ་ནེ་དབུ་མཛད་དེ་ཏེ་ནེ་ལགས་སི་ཅི་ང་ཏང་དཀའ་ལས་བར་དོ་ཞིག་སེལ་ཅེས་སི་ཕི་ཡ་བིང་ཏེ་ཏེ་ང་ཞེ་ས་ཏང་སྐན་ཨིན། ཏེ་ན་ཙོགས་ལ་ཏེ་སྟིང་ནེ་ང་ཏང་UT་ཌི་མཱནཌ་བོ་ང་ཏང་མ་ཡུན་རིང་ཌི་མཱནཌ་ཅིག་ཀའོ་ལགས་པ་ཚང་མ་ཏེ་མ་རེ་འདོད་ཆེན་མོ་ཞིག་མ་ཏེ་བི་ན་ང་ཏང་ཚང་མས་སྤེ་ར་གྱོད་པིན་ཇུ། ཏེ་བ་འབད་བརྩོན་ཅོས་ན་ང་ཏང་ལགས་སི་ཏེ་ནེ་ང་ཏང་སྲོག་ནང་ང་ཏང་འགལ་དགོས་ཇུ་ང་ཏང་ཅི་ག་ཏེ་ནེ་ཏེ་ཟུག་ཞིག་སོང་སྟེ་མེད་པ་ང་ཏང་ཏེ་མ་ཏོ་ཏེ་བར་བི་ན་ཏེ་ནེ་ཧིལ་ཀོན་སིལ་ལེ་ང་ཏང་འདོད་དོན་ཅིག་ང་ཏང་ཡུན་རིང་ཞིག་ཕི་ཡ་ང་ཏང་ཅི་ག་ཅོ་དགོས། ཏེ་ཟ་ནེ་ན་དུ་བདེ་མོ་པིན་ཇུ་ཧིལ་ཀོན་སིལ་ཏང་ཟ་ནེ་ཏེ་ནེ་ཚིར་ཀ་ཏེ་ཡོད་པིན་ལེ། ཀི་ཧིལ་ཀོན་སིལ་ཏང་ཅེས་ཅབ་ཆ་ཅང་པོ་ཏེ་ལགས་སི་མི་མང་བསྟུན་ཏེ་ཏེ་ར་ཅི་དྲབ་ཅིག་ཅོད་ན་ཅི་ཅོད་ན་ཏེ་ར་ལགས་སི་མི་མང་སང་རེ་འདོད་ཀུན་ཐུགས་འདོད་ཀུན་ཉམ་པོ་ཉམ་པོ་བསྟུན་ནི་ནང་མ་ནེ་ཏེ་ཧིལ་ཀོན་སིལ་ལི་ཨེཀ་པོ་མ་ཅོས་ཀ་ནི་པིན། ཏེ་ནེ་ཏེ་སྟིང་ནེ་ཏེ་ན་ལགས་སི་མི་མང་སི་ཨེསྤི་རེ་ཤན་ནང་པོ་འཛོམས་པ་ཏེ་བོ་ཅོས་ཀ་ནི་སྐྱོད་ད་མ་སྐྱོད་ཅུ། ཏེ་ན་ཙོགས་ལ་ད་ང་ཏང་UT་ཕུལ་ལ་ཟ་ཏེ་ནོག་ཏེ་UT་ཏེ་བི་ན་ང་ཞ་མ་ཧྲན་ཏེ་ཏེ་བི་ན་ང་ཞེ་ས་ཏང་སྟེན་ཇུ་ང་ཞེ་ཏང་ཅེས་སང་ལགས་སི་ཕན་བདེ་ཕི་ཡ་ལགས་སི་ཡར་རྒྱས་སི་ཕི་ཡ་ང་ཞེ་མ་ནེ་ནམ་ཅིག་ང་ཞ་ཀོར་བ་ནི་ཏང་དགོས་ན་ང་ཞེ་ཅི་ང་ཞེ་བར་དོ་ཁུར་དགོས་ན་ཏེ་ཁུར་ཅེས་ན་ང་ཞ་ཏེ་རིང་ཏེ་ནེ་ཏེ་བི་ན་ང་ཞེ་ཏེའོ་ས་མ་རག་ཏེ་ནེ་UT་ཐོག་པའི་སྒང་ཏེ་ནེ་གལ་ཏེ་ལ་ཏེ་ཟ་ན་ང་ཞེ་ཏེའོ་ཞུས་ཀ་ནི་ངས་ངན་ནེ་སྟིང་ཡང་ཟེར་ཀ་ནི་ཀི་UT་ཏང་ཟ་ན་ཙ་པིག་ཞིག་ལགས་སི་མི་མང་ལ་ཙ་པིག་ཞིག་གོ་ཝར་མེནཊ་ཨོཕ་ཨིན་ཌི་ཡ་ཏིས་པིན་ན་ཀི་ང་ཞེ་ཨི་ཟུག་ཞིག་ཏང་ཅན་ཨིན་ན་ཁྱེད་ཅི་ཞུ་ན་ང་ཏང་UT་བིད་ལེ་ཇིས་ལེ་ཅར་ཨིན་པིན་ཇུ། ལེ་ཀིན་ཏེ་སྟིང་ནེ་ཅ་ལོ་ང་ཏང་མ་ཐུགས་རྗེ་ཆེ་གོ་ཝར་མེནཊ་ཨོཕ་ཨིན་ཌི་ཡ་UT་ང་ཏང་ཏང་། ལེ་ཀིན་ཨིན་ན་ང་ཏང་ལ་དྭགས་སི་མི་མང་སི་ལགས་སི་ཚང་མ་མི་རེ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 ་རྒྱུས་ཡོད། ང་ཏི་ཌི་མཱནཌ་བོ་UT་བིད་ལེ་ཇིས་ལེ་ཅར་ཨིན་པིན། ཏེ་ནེ་ང་ཏང་ང་ཀ་ཟུག་ཞིག་ཏེའོ་ང་ཏང་མ་བསམ་པ་རྒྱལ་ལ་ཏང་སྟེ་ང་ཏང་ཏེ་ན་ང་ཏང་ཚང་མ་ཏེ་ང་ཏང་མི་མང་སི་ཨེསྤི་རེ་ཤན་གུན་ཏེ་ན་ང་ཏང་ཕིཊ་ཆ་ཅེས་དུག་ཟེར་ཏེ་ང་ཏང་ཏེ་བ་ལེ་ཇིས་ལེ་ཅར་ཉམ་པོ་ཙ་ཀྱག་ཏེའོ་མེད་པ་ང་ཏང་ཏེ་ནེ་ང་ཏི་ཨེསྤི་རེ་ཤན་གུན་འདྲ་འདྲ་ཆ་ཅེས་མི་རུག་ཟེར་ཁན་བོ་ང་ཏང་ཏེ་ནང་མ་ནང་པོ་ཏེ་བོ་ང་ཏང་ལེ་ཇིས་ལེ་ཅར་ཙ་ཀྱག་ཟེར། ཏེ་སྐྱོ་མོ་ཅན་ནི་སྤེ་ར་ང་ཏེའོ་མཐོང་དུག་ཏེ་དང་སྟིང་ནེ་UT་བིད་ལེ་ཇིས་ལེ་ཅར་བི་ཀ་ཤད་ཅི་མང་པེག་མ་ནེ་ཏང་མཐོང་མི་རུག་ཨ་ཇུ། ངས་དག་ས་ཏེའོ་ཞུ་ཅེས་སི་ང་ཞེ་ཏེའོ་ཨ་པིལ་ཨིན་ཇུ། ལགས་སི་མི་མང་ལགས་སི་མི་མང་མིན་ལེ་ཀར་གིལ་ཉིས་ཀའི་མི་མང་ལ་ང་ཞེ་ཞུ་བ་ཕུལ་ལ། ལི་ཌར་ཤིབ་ང་ཞེ་ཞུ་བ་ཕུལ་ལ། པོ་ལི་ཊི་ཀལ་པར་ཊིས་གུན་ཆོས་ཚོགས་གུན་ཚང་མ་ལ་ཞུ་བ་ཕུལ་ལ། ཉེ་ཞ་ཚང་མ་དུན་ལ་སྐྱོད་དེ་ཏེ་ནེ་ཚང་མའི་སང་ང་ཏང་རེ་འདོད་ཆེན་མོ་ཨིན་ནོག་ལེ། UT Assembly with Legislature Institution ཅིག་ཅིག་ཏེ་མིན་ན་ང་ཞ་ཏེའོ་མཐོང་དུག་ཇུ་ང་ཏང་པུ་ར་ཧེ་རར་ཀི་བོར་ཏེ་ངོ་ཆ་ཅེས་ཨིན་ནོག་ཇུ། མན་ན་ཐོ་རེ་ཀོན་སིལ་ལི་ལེ་ཝེལ་ལི་ཀ་ང་ཏང་ལེ་ཇིས་ལེ་ཅར་ཁྱོང་ན། ཀོན་སིལ་ལི་ལེ་ཝེལ་ལི་ཀ་ང་ཏང་ཅི་ང་ཏང་ཨིན་ནི་ཀོན་སི་ཊི་ཊུ་ཤན་སེབ་གཱརཌ་ཅིག་ཐོབ་པ་ན་ཏེ་ནེ་ཡང་ཐོ་རེ་ཏེ་སྐལ་ལ་པོ་ལུས་ཤེས་དུག་ཇུ། ཀོན་སིལ་ལི་ནང་UT་ཨེཌ་མི་ནིས་ཊྲེ་ཤན་ནི་བིས་ནེས་ཀོན་ཌག་རུལ་བོ་ཀ་ཟུག་ཤིག་ཧྲུལ་ཅེན། CEC་པོ་ཟི་ཤན་བོ་ཅི་ཡོང་ཅེན། CEC་སི་ཊེ་ཊས་བོ་ཀ་ཟུག་ཤིག་ལུས་ཤེན། ཀ་བོ་ང་ཏང་མ་ཀ་ཁ་ཆེན་མོ་ཞིག་དག་ས་ང་ཏང་མཐོང་ན་ཨིན་ནོག་ཇུ། ཏེ་བོ་སེལ་ཐུབ་ཅེས་ཤིག་ང་ཏང་མཐོང་མི་རུག། གལ་ཏེ་ལ་ཨིན་ན་ང་ཏང་ཨེ་སེམ་བི་ལི་ཞིག་ང་ཏང་ལེ་ཀར་གིལ་ཉིས་ཀར་ལོག་སྟེ་མི་མང་སི་ཕན་བདེ་མི་མང་སི་རེ་འདོད་པོ་དུན་ལ་བོར་ཏེ་ང་ཏང་ཚང་མས་གཟིགས་ན་ཏེ་ནེ་ཏེ་ན་གལ་ཏེ་ལ་ང་ཏང་ཨེ་སེམ་བི་ལི་ཞིག་ཐོབ་ན་ཅིཕ་མི་ནིས་ཊར་ཞིག་ཡོང་ཅེས་ཨིན་ནོག། ཀེབ་ནེཊ་མི་ནིས་ཊར་ཞིག་ཡོང་ཅེས་ཨིན་ནོག། ཏེ་ནེ་ཏེ་བོ་ནི་ཡོག་ག་ཏེ་ནེ་ང་ཏང་ཅིཕ་སེཀ་རི་ཊ་རི་ནི་ཐུར་པོ་པུ་ར་ལུས་ཤེས་ཨིན་ནོག། སུ་པར་བི་ཞན་ཨེན་ཀོན་ཊྲོལ་ལི་ན་ང་ཏང་བིལ་ཀུལ་དཀའ་ལས་ཡོང་ཅེས་མ་ནོག། གོ་ཝར་ནར་ལེ་ཕ་ཊེ་ནེནཊ་གོ་ཝར་ནར་སྐུ་མདུན་ཀོན་སི་ཊི་ཊུ་ཤ་ནལ་ཧེཌ་ཟེར་ན་ཡང་ང་ཏང་ཀ་ཟུག་ཞིག་ཅེག་ཆ་ན་ཏེ་ནེ་ཀ་ལུས་ཤེས་སོང་ལོ་ཨེན་ཨོར་ཌར་ཁོང་ནང་པོ་ལུས་ས་འགྲོ་མ་གཏོགས་ང་ཏང་ཏེ་བི་ན་ང་ཞ་ཏེ་བོ་མཐོང་དུག་ཇུ། ཨིན་ན་ཀྱང་ད་དག་ས་ཡང་ང་ཏང་ཨིན་ཏེ་ནེ་དང་ང་ཏང་ཁྲིག་སེ་རིན་པོ་ཆེ་སྐུ་མདུན་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་ཏེ་དབུ་ཁྲིད་དེ་ནང་ཏེ་ནང་ཁོང་ནེ་ཅིག་གི་ནང་ཏེ་ནེ་ང་ཏང་ངི་ཀ་ཐུབ་བསྟན་སྐུ་མདུན་ཏེ་ནེ་ཀ་ཚེ་རིང་སྐུ་མདུན་ཀ་འབྱོར་ར་སྐུ་མདུན་ཁོང་ཚང་ཀའི་ཅིག་གི་ནང་ཏེ་ནེ་ཁོང་ནེ་དང་མི་མང་སི་མདུན་ལ་འདུག་ཅིག་བོས་ཀི་ང་ཏང་སིགས་ཤེ་ཌུལ་བི་ཀ་ང་ཏང་ཤེད་ཅིག་དང་ཏེ་ང་ཏང་བཙལ་དགོས་ཤེས་སོང་ཅེས་ཞུ་ན་ཏེ་ནེ་ཌོ་མི་སའིལ་ཏེ་སར་ཊི་ཕི་ཀེཊ་ཏེ་བོ་ཀ་ང་ཏང་ཏེ་བི་ཀ་ང་ཏང་ཡང་བདེ་མོ་ཞིག་ཆ་ཅེས་མི་རུག་ཟེར་ཁན་ནི་སྤེ་ར་ཡོང་བ་ཅེས་པོ་ཏེ་བོའང་ང་ཞ་ཏེ་བོ་ནང་པོ་ཉམ་པོ་ཨིན་ཇུ། ཏེ་བོ་བིལ་ཀུལ་ག་ཏེ་ལ་ཨེ་སེམ་བི་ལི་བོ་ང་ཏང་ཨིན་ནང་མ་ད་ཏེ་ན་ཁོང་ནི་པྲེས་ནོཊ་པི་ནང་ཁྲུས་པ་ཐུག་ག་ཟེར་ཏེ་འདུག། ཨིན་ནང་ཏེ་བོ་མ་ལོ་ལེ་ཝེལ་ཅིག་ག་མ་ལོ་པྲོ་ཕའིལ་ཅིག་ག་མ་ཅིག་ག་ཅིག་ན་པོ་ལོ་ཀི་ཅིག་ཨིན་ན་ཏེ་བོ་ཞལ་ལྟ་མོ་འདུག། ངས་ཟེར་ཏེ་བོ་ཕོརས་ཕུ་ལི་ཟེར་དགོས་ཤེས་ཨིན་ནོག། ཏེ་བོ་ལ་དྭགས་སི་མི་མང་ཀུན་ལ་ཧ་གོ་དགོས་ཤེས་ཨིན་ནོག། ང་ཏང་ཕྱི་ནང་ཚང་མ་ལ་ཏེ་བོའི་ཀ་ནེ་ང་ཏང་ཕན་ཐོགས་ཡོད་དེ་ནོག། ཏེ་བོའི་ཀ་ཌིས་ཀས་མཛད་དགོས་ཤེས་ཨིན་ནོག། ཏེ་བོ་ང་ཏང་ཟེར་དགོས་ཤེས་ཨིན་ནོག། མ་གཏོགས་ཏེ་ནེ་ང་ཞེ་དེ་རིང་ཡུ་ཐག་བཅད་དེ་ཇུ་ཏེ་ནེ་སིགས་ཤེ་ཌུལ་ལི་པེ་གལ་ཏེ་ལ་ཁོང་ཚང་ཀ་ལ་ཏེ་བོ་ཁོང་ནི་སི་ཊ་ཌི་མཛད་དེ་ཡོད་འགྲོ། ཏེ་བོ་ཐུགས་དར་ལ་བབས་ཏེ་ཡོད་ན་ཏེ་བོའི་ཀ་ལ་དྭགས་སི་མི་མང་ལ་ཕན་ཐོགས་ཆ་ཅེས་འདུག་ཟེར་ཏེ་ཁོང་ནི་ཏེ་བོ་ཐུགས་དར་ལ་དགའ་ཏེ་ཡོད་ན་ཏེ་ནེ་ང་ཞ་ཏེ་བོ་ན་མཉམ་པོ་ཨིན་ཇུ། ཁུ་ལ་ང་ཞེ་དེ་རིང་ཏེ་བོ་ཞུ་ཅེས་སི་སྤེ་ར་ཨིན་ཇུ། སོང་པ་གཉིས་པ་ང་ཞེ་ཏེ་བོ་ཞུ་ཅེས་ཨིན་ནེ་ཏེ་ནེ་མདང་ང་དང་ནི་Ladakh Autonomous Hill Development Council ལི་ནང་ང་རེ་ཟོ་ལུ་ཤན་ཅིག་ཁྱོང་ང་ཛད་ལེ། ཏེ་རེ་ཟོ་ལུ་ཤན་མི་ནང་ང་ཞ་སྤེ་ར་ཅིག་ཅིག་ག་མ་ཧྲན་ཏེ་ཧ་ལས། ཁོང་ནི་ཏེ་ནང་རེ་ཟོ་ལུ་ཤན་ཡང་ཡང་ཏ་རེ་ཟོ་ལུ་ཤན་བོ་པོའིནཊ་ཅིག་ཅིག་ག་ཆ་གོས་ས་ནོག་པ། ཏེ་བོ་མ་ཆ་པོའིནཊ་གསུམ་གསུམ་ཏེ་ནང་ཁྱོང་ང་ཛད། ཏེ་ནེ་ཏེ་ནང་ང་ཞ་མ་ནི་ཚང་མའི་སང་ཏེ་བོ་ཉེ་མ་ནི་སྐྱོ་མོ་ཅན་ཟེར་ན་མ་ནི་ཧེ་རན་ཆ་ཅེས་སྤེ་ར་ཏེ་བོ་ཚོར་ཇུ། ལ་དྭགས་སི་མི་མང་སི་ང་དང་སྔན་ནེ་ཕར་ལ་ཡུ་ཊི་བིད་ལེ་ཇིས་ལེ་ཅར་ཨིན་པིན་ལེ་ཇིས་ལེ་ཅར་རི་ཏེ་ར་མ་ནི་སྤེ་ར་འདུག་མི་འདུག་ཇུ། ཏེ་བོ་ཅི་ཡ་མ་ཁྱོངས་ཏེ་ནེ་ལེ། ཏེ་བོ་མི་ཁྱོང་ཅེས་པེ་ཇ་སྟེ་ང་ཞ་ཐེ་ཚོམ་ཆ་རག་ཉེ་ཞ་ཅི་ཏེ་ནང་ང་སྐ་ལ་ཞིག་གོ་ཏེ་བོ་ཅི་ཡ་ཉེ་ཞ་མོ་ལ་མེད། རེ་ཟོ་ལུ་ཤན་ནི་ནང་ཉེ་ཞ་པོའིནཊ་གསུམ་ཁྱོང་ཉན་ན་བཞི་པ་ཀ་ཡུ་གོ་ཀ་བཏང་གོ་ཤོད་པིན་པ་ཏེ་བོ་ཉེ་ཞ་ཅི་ཡ་མ་སར། ཏེ་བོ་ང་ཞ་ཏེ་བོ་ཁོང་ནི་ང་ཞ་ཏེ་བོ་ང་ཞ་ས་བ་ལིན་ཇུ་ཉེ་ཞ་ཏེ་བོ་ཅི་ཅི་ཅོས་ཏེ། ཨི་ཟུག་པོའིནཊ་གསུམ་བཞི་ཉེ་ཞ་ཁྱོངས་ཏེ་མི་མང་སི་ནང་ཐེ་ཚོམ་ཞིག་ཧྲན་ཏེག་ཆ་ཅུག་ཀ་བི་ཀ་ཕབ་ཅེས་ཨིན་ཉེ་ཞ་ཏེ་བོ་ང་དང་ཐག་ཆད་དེ་ཅིག་མི་རུག་ཇུ། ཏེ་བོ་ཕི་ཡ་ཏེ་ཚང་མའི་ནང་ཐེ་ཚོམ་མང་པོ་འདུག། ཏེ་བོ་སེལ་གོ་ཤེས་ཨིན་ནོག། ང་ཞ་ཏེ་ནེ་དག་ས་ཏེ་ན་ཞུ་ཅེས་ཨིན། ཏེ་ནེ་ཡུ་ཊི་དག་ང་དང་ཏེ་ནེ་རིན་པོ་ཆེ་སྐུ་མདུན་ནི་ཡུ་ཊི་འདི་ན་དང་ཁོང་ནི་ཀ་མི་ཊི་ཀ་ཟུག་ཞིག་ཅིག་ག་ཟ་ཏེ་འོ་ན་ཏེ་བོ་ང་ཞ་ཝེལ་ཀམ་ཅོ་ཇུ། ཏེ་བོ་ང་དང་དུས་སི་དགོས་དོན་འདུག་ཇུ། ད་རུང་ཨིན་ན་ང་དང་མ་གོ་ར་ནོག། ཏེ་ན་ང་དང་ཚང་མ་ལོག་སྟེ་བཤད་བཏང་སྟེ་ལ་དྭགས་སི་མི་མང་སི་མ་ཡོངས་པའི་རྒྱུད་འཛིན་གུན་ནི་ཕི་ཡ་ང་དང་ཚང་མ་ཏེ་བོའི་ནང་བཤད་བཏང་སྟེ་ཏེ་བོ་ང་དང་བདེ་མོ་ཞིག་ཅོ་གོ་ཤེས་ཨིན་ནོག་ཇུ། ཏེ་བོ་ང་ཞ་ཏེ་བོ་ཞུ་ཅེས་ཨིན་ཇུ། ཏེ་བོའི་ཀ་ང་ཞ་མ་ཡ་མཚན་ཚོར་ར་རག། ཏེ་ནེ་ཏེ་བོ་མན་པང་ཏེ་ནེ་ང་ཞ་ཏེ་བོ་ཞུ་ཅེས་ཨིན། ཏེ་ནེ་ཧིལ་ཀོན་སིལ་ལི་ནང་ཆེ་བ་སྤར་ཅེས་སི་ཕི་ཡ་ཧིལ་ཀོན་སིལ་ལི་ང་དང་ངི་པ་ཝར་སྤར་ཅེས་སི་ཕི་ཡ་ང་དང་ཚང་མ་ཏེ་ལ་ཏེ་ནང་འབད་བརྩོན་མཛད་ད་ནོག་མཛད་ད་ནོག། ཏེ་བོ་ཅོ་ཅེས་སང་ཨིན་ནོག། ཨིན་ནའང་མདང་ལོ་ལྔའི་བར་བི་ནང་ང་ཞ་ཧིལ་ཀོན་སིལ་ལི་ཕྱག་ལས་མཛད་ཅེས་པི་ནང་མ་རྣམ་རྟོག་མང་པོ་ཡང་སྐྱེས། ཏེ་བོ་ང་ཞ་སྟིང་ཅིན་ཅིག་ཡང་ཞུན་དག་ས་ང་ཞ་ཞུན་ན་ཏེ་བོ་ང་ཞ་རང་འདོད་པའི་ཙོགས་ཤིག་ཆ་ཆ་ཏེ་བོ་ང་ཞ་ཞུ་ཅེས་མ་ཨིན་ནའང་ང་ཞ་ཏེ་ལ་རྩི་ཧྲུལ་ཅེས་སི་ཚིར་ཀའི་ནང་ཧིལ་ཀོན་སིལ་ལི་ཚིར་ཀ་བོའི་ནང་མ་མང་པོ་ང་དང་ཨ་ལེ་ཨེམ་བི་གུ་ཨི་ཊི་ཧྲན་ཏེ་འདུག་ཇུ། ཏེ་བོ་ང་ཞ་མ་ནེ་བདེ་མོ་ཚོར་ར་མི་རག། ཏེ་བོ་ལ་དྭགས་སི་ཡུལ་མི་མང་ལ་ཏེ་བོ་གནོད་ཅེས་ཨིན་ནོག། ལོ་ལྗོངས་གཅིག་གཅིག་ནེ་ང་དང་ཟེར་ནོག་ཧིལ་ཀོན་སིལ་ལི་ང་དང་ཆེ་བ་སྤར་གོས་ཆེ་བ་ལུས་གོས་ཟེར་ཏེ། ལེ་ཀིན་ཏེ་ན་ཡོད་ཀ་ནེ་མི་འོ་ནི་ཏེ་ཆེ་བ་བོ་སྲུང་ཉན་ན་མེད་ན་ཏེ་ནེ་ཏེ་བོ་ལ་དྭགས་སི་མི་མང་སི་ཕི་ཡ་མ་སྐྱོ་མོ་ཅན་ནི་སྤེ་ར་ཨིན་ནོག་ཇུ། ཏེ་བོ་ང་ཞ་ཞུ་ཅེས་ཨིན་ལེ། ཏེ་ནེ་ཡང་ཏེ་བོ་མན་པ་ཏེ་ནེ་ཉེ་ཞ་ཚང་མ་ལ་མ་ནེ་ཐུགས་རྒྱུས་ཨིན་ནོག། ཏེ་ནེ་ང་དང་ཅི་ཞིག་ཨིན་ན་དག་ས་ཚང་མ་ལ་པྲེས་ཀོན་ཕ་རེནས་ཞིག་སལ་འདུག། ང་ཧ་ལ་ས་ར་པྲེས་ཀོན་ཕ་རེནས་གུན་ནི་ནང་ཡང་ཏེ་ན་སྤེ་ར་བོ་ལྡབ་པ་ཟ་འདུག། ཨ་བོ་སང་ཏེ་བོ་རྒྱལ་ལ་ཏེ་བོ་སང་ཏེ་བོ་རྒྱལ་ལ་འདུག། ཏེ་ནེ་ཡུ་མ་རྒྱལ་ལ་ཆ་ཅེས་རྒྱལ་ལ་ཡོད་ན་ཏེ་ནེ་ཧ་ཟེར་ཏེ་ཅེ་མོ་ལ་ཧ་ཧྲལ་ཏེ་མོལ་གོས། རྒྱལ་ལ་ཨིན་ན་ཨིན་ནོག་ཟེར་ཏེ་མོལ་གོས། ང་ཞ་ཡུ་བ་ས་ཨིན་ཟེར་ཏེ། ཡུ་རྒྱལ་ལ་ཆ་ཅེས་ཡོད་ནོག། ཨ་བོ་ཁྲིག་ཆ་ཅེས་མ་ནོག་གི་སྤེ་ར་བོ་བཏང་སྟེ་ཏེ་བོ་མི་མང་སི་ནང་ཏེ་ཀོན་ཕིའུ་ཞན་བོ་ཡོད་དེ་ནོག། ད་མི་མང་ལ་དེ་རིང་ཧ་གསལ་པོ་ཅོས་ཏེ་མོལ་གོས་ཤེས་ཟེར་ནོག། ཀ་བོ་རྒྱལ་ལ་ནོག་ཡ་ཀ་བོའི་ནང་ང་དང་མི་མང་བིང་གོས་ཤེས་ནོག་ཟེར་ཀ་ནེ་ང་དང་སྤེ་ར་ཡོད་དེ་ནོག། ཏེ་བོའི་ཕི་ཡ་ང་ཞ་ཚང་མ་ལ་སུ་ཞིག་གི་ཞལ་ཏེ་མོལ་ལད་ན་མི་མང་སི་ནང་ཡང་ཐེ་ཚོམ་སྐྱེ་མ་བཅུག་ག་སྤེ་ར་བོ་ཀྲར་ཧྲལ་ཀྲོ་ཏེ་མོལ་གོས་ཤེས་ཟེར་ནོག། དེ་རིང་ངི་སྤེ་ར་ཟེར་ཅེས་པི་ན་ཅང་ལ་དྭགས་སི་ང་དང་ལ་མི་མང་སྐུ་ནི་ཕི་ཡ་ང་དང་ལ་དྭགས་པ་ཡུལ་པ་ས་མི་ཕི་ཡ་ལ་དྭགས་སི་ཡུལ་ལྗོངས་སི་ཕི་ཡ་ང་དང་མོལ་ཅེས་སི་སྤེ་ར་ཨིན་ནོག། ཏེ་ན་ང་དང་ཡང་ཏེ་བ་སྐྱོབས་ཏེ་སྐྱོར་ཏེ་སྤེ་ར་སལ་ཏེ་མི་མང་སི་ནང་ང་དང་ཐེ་ཚོམ་སྐྱེ་བཅུག་ཅེས་པོ་ཏེ་ནེ་ཏེ་བོ་ང་དང་མ་ནེ་མི་འཛོམས་པ་ཆ་ཅེས་ཨིན་ནོག་ཇུ། ཏེ་བོ་ང་ཞ་ཞུ་ཅེས་ཨིན་ལེ། ཏེ་ནེ་ང་ཞ་རེ་བ་ར་ཏེ་ནེ་ང་ཞ་དག་ས་ཀ་ཟུག་ཞིག་ག་ཞུས་ཡང་སྐྱར་ང་ཞ་ལན་ཅིག་ཅིག་ཏེ་བོ་ང་ཞ་མ་ནེ་སི་ཊྲེས་བཏང་སྟེ་ཞུ་བ་ཇུ། ཏེ་ནེ་ང་ཞ་ནི་ཏེ་ན་མཐོང་འདུག་ནམ་གལ་ཏེ་ང་དང་ལ་ཨེ་སེམ་བི་ལི་ཞིག་ང་དང་ཨི་ཀ་སི་ཊེཊ་ཧུཌ་ཅིག་ཙོགས་ཤིག་ཨེ་སེམ་བི་ལི་ཞིག་ང་དང་ཐོབ་པ་ན་ནི་ཏེ་ནེ་ཏེ་མི་ན་ང་དང་ཐེ་ཚོམ་མང་པོ་ཞིག་ཡང་སེལ་ཉན་ཅེས་ཨིན་ནོག། དག་ས་ཏེ་ནེ་ང་ཞ་ཏེ་ན་བ་ས་མ་རག། ཏེ་ནེ་ཏེ་བོའི་ཀ་ང་དང་ཤེད་ཚར་གོས་ཤེས་ཨིན་ནོག། ཏེ་བོའི་ཕི་ཡ་ང་ཞ་ལེ་ཀར་གིལ་ཉིས་ཀའི་མི་མང་ལ་མ་ནེ་ཅི་ང་དང་ཅི་ག་ཡོད་ནང་ཏེ་བོ་བཞུགས་ཏེ་ཞལ་ཏ་སལ་ཏེ་བདེ་མོ་ཟ་སྟེ་མི་མང་པོ་མདུན་ལ་བོར་ཏེ་མི་མང་སི་ཕན་བདེ་བོ་མདུན་ལ་བོར་ཏེ་ང་དང་ལ་དྭགས་སི་རྒྱུད་འཛིན་གུན་ལ་ཅི་བཀྲ་ཤིས་ཤེས་འདུག། ཏེ་བོ་ང་དང་ཚང་མ་ལོགས་ཏེ་ཞལ་ཏ་སལ་ཏེ་ཏེ་བོའི་ཀ་ཅོ་གོས་ཤེས་འདུག། དག་ས་ང་ཞ་ཨན་ཇུ་མན་ཨི་མ་མི་ང་ཞའི་གྲབས་སི་ན་ང་ཞ་ཚང་མ་ཏེ་ང་ཞ་ཨིན་ན་གྲོས་ལྡན་ཅིག་ཅོས་ཏེ་ཏེ་ན་ང་ཞ་ཏེ་ན་མཐོང་འདུག་ལེ། ཏེ་ནེ་ཨེ་སེམ་བི་ལི་ཡུ་ཚང་རྩ་ཅན་ཅིག་ང་དང་ཕི་ཡ་མ་ནེ་ཆ་ཅེས་མི་རུག། ཏེ་བར་དུ་གལ་ཏེ་ལ་ཏེ་བོ་བཏང་ཅེས་ལ་སྒོར་ཇི་ཀ་ཏོ་ཆད་ན་ཏེ་བོ་བཏང་ཅེས་ལ་ཅི་ཟེར་ན་དག་ས་གོར་མེན་ནི་ཏེ་བོ་ཁ་ལང་འདུག། ཏེ་ནེ་ཇམ་མུ་ཀ་ཤི་མིར་ལ་ང་ཞ་མགྱོགས་པ་རང་སི་ཊེཊ་ཧུཌ་རི་སི་ཊོར་ཅོ་ཅེས་ཨིན་ཟེར་འདུག། ཏེ་ནེ་ཁོང་ལ་ཏེ་བོ་ཁག་ཅན་ཚོར་ར་ན་ཏེ་ནེ་ང་ཞའི་སྔན་མའི་ཌི་མཱནཌ་བོ་ཡུ་ཊི་བི་ལེ་ཇིས་ལེ་ཅར་ཨིན་ནོག་པ། ཏེ་བོའི་ཀ་ཉེ་ཞ་ཅི་ཟེར་ཏེ་ན་ང་མི་སལ། ཅི་མི་བཏང་། ཏེའོ་ཅི་ཡ་མི་ཐོབ་ང་ཞ། ཏེའོ་ང་ཏང་ཉན་ཅེས་ཡང་ནོག་ལེ། ང་ཞ་ཏེའོ་ས་མ་རག། ཏེ་ནེ་ཏེ་ཟུག་བིལ་ཅིག་ཐོ་རེ་ཁོང་ནེ་སི་ཊེཊ་ཧུཌ་རི་སི་ཊོ་རེ་ཤན་ནི་ཕི་ཡ་བིལ་ཅིག་བཀལ་ཏེ་པར་ལི་མེནཊ་ན་ཁྱོང་ང་མཛད་ན་ཏེ་ན་ང་ཏང་ཉམ་པོ་རགས་ཏེ་ཏེ་ནེ་ང་ཏང་ལགས་ལ་ཨེ་སེམ་བི་ལི་ང་ཏང་ལེ་ཇིས་ལེ་ཅར་པ་ཝར་བང་ཏེ་ན་ཧྲིལ་ཏེ་ཧྲེལ་ཏེ་ང་ཏང་བིལ་ཅིག་ཅིག་ཨིན་ན་ཏེའོ་ས་ལང་ཉན་ཅེས་ཨིན་ནོག། ཏེའོ་ང་ཞ་ཏེའོ་ཞུ་བ་ཞུ་ཅེས་ཨིན་ཚང་མ་ལ། ཏེ་ནེ་ཏེའོ་མ་ཙོགས་ཡང་ང་ཞ་ཏེ་ན་ཞུ་ཅེས་ཨིན། ཏེ་ལགས་སི་ཨན་ཇུ་མན་ནི་ཨི་མ་མི་ང་ཞ་ཏེའོ་ཞུ་ཅེས་ཨིན་ལེ། ནམ་སང་འདྲ་ང་ཞ་མའི་ནོ་རི་ཊི་མི་གྲངས་ཉུང་ངུན་ཨིན་ནའང་བར་དུ་ང་ཞ་དག་ས་ཡུ་ཊི་ཐོག་པའི་ཀ་ང་ཞ་ཏེའོ་ཞུ་ཅེས་ཨིན། ཡུ་ཊི་ནང་ང་ཞ་ཏུ་ཞིག་ག་མང་ཉུང་ཅིག་རི་ཛར་ཝེ་ཤན་ཡང་ཡོད་པིན། ན་ན་ཁ་ཅིག་ག་ང་ཞ་རི་ཛར་ཝེ་ཤན་ཡོད་པིན། ཨིན་ན་ཀྱང་ལགས་སི་མི་མང་སི་རེ་འདོད་པོ་ཏེའོ་ཆ་ཅན་པོ་ཏེ་རེ་ཏེ་ན་ང་ཞ་ཙ་པིག་ཅིག་ཕམ་ཁུར་འོས་ན་ང་ཞ་མི་མང་སི་ང་ཏང་ཡུལ་བཀྲ་ཤིས་འདུག་ཤེས་ཤེས་སི་ཕི་ཡ་ང་ཏང་མི་མང་སི་རེ་འདོད་སྒྲུབ་ཅེས་སི་ཕི་ཡ་ང་ཞ་ཏེ་བོའི་ནང་ཕྱོགས་སྐྱོར་ཅོས་ཁན་ཨིན། ང་ཞ་ས་ཏང་ཁན་ཨིན། ཏེ་ནེ་ཏེ་བོའི་ནང་མ་ནེ་ཐེ་ཚོམ་ཟེར་སྤེ་ར་མེད། ཏེ་ནེ་ང་རེ་བ་རག་ཨིན་ན་ཕྱིན་ཆད་ལང་ཏེ་ནེ་ང་ཏང་ཡུ་ཊི་འབད་བརྩོན་ཅོས་ཏེ་ཧིལ་ཀོན་སིལ་ལི་ཕི་ཡ་ཅོས་ཤེ་ཌུལ་ཊྲའིབ་བི་ཕི་ཡ་ཅོས་ཏེ་ནང་ང་ཞ་མུ་སུལ་མཱན་ཤི་ཡ་ཀོ་མུ་ནི་ཊི་ལི་ཌར་ཤིབ་བི་མ་ཛ་བར་དསྟ་ཏེ་ནང་རོལ་ལུས་ཏེ་ཡོད་ལེ། ཏེའོ་ཏེ་ནེ་ང་ཞ་ཚང་མ་ལ་ཏེའོ་ཐུགས་ཉིད་ལ་ལུས་གོ། ཏེ་བང་ཏེ་ནེ་ང་པ་བི་ཀ་བི་ང་ཞ་ཙ་པིག་རི་སྐྱོ་མོ་ཆ་རག། ཏེ་ནེ་མིང་ད་ཚང་མས་ནེ་ན་ཛད་འདུག་པ། ཏེ་པར་བི་ན་ཡང་ཀ་བི་ཀ་བི་ང་ཞའི་ལི་ཌར་ཤིབ་གུན་ནི་ང་ཞའི་མི་ཡུན་ནི་ལི་ཌར་གུན་ནི་ཚང་གུན་ཅིག་མ་ནེ་ཇོ་ད་ཅིག་གི་མཐོང་བ་མི་རུག། ཏེའོ་ཅིག་ང་ཞ་ཏེའོ་ང་ཞ་པར་རི་སྐྱོ་མོ་རི་ཡང་ཆ་རག། ཏེ་ཟུག་རི་ཆ་ཆ་པོ་ཏེ་ནེ་ང་ཞའང་ཐེ་ཚོམ་སྐྱེ་རག། ཏེ་ན་ཏེ་ནེ་ང་ཞའི་ལས་ཅོས་པའི་ཀ་ཐོ་རེ་ང་ཞའི་མི་ཡུན་ནི་ང་ཞ་དྲི་བ་ཞིག་ཡོང་མེད་ད། ཧེ་ང་ཏེ་མིང་ཅིག་ཅི་ཡོང་མ་ནོག་ལ་ད་མང་པོ་ཅོ་རུག་པ་ཉེ་ཞའི་ཏེ་ནེ་ཉེ་ཞའི་མིང་ཅི་ཡོང་མ་ནོག་ཟེར་ཀ་ནེ་ང་ཞའང་ཏེ་ཙོགས་སི་དྲི་བ་རི་ཡོང་ཤེས་ཅེས་ཡོང་ཅེས་སང་ཡོང་ཡང་ཡོང་འདུག། ང་ཞ་པར་རི་ཏེ་བོའི་ཕི་ཡ་ང་ཞ་ཞུ་བ་ཨིན། ཏེ་ནེ་ང་ཏང་ཚང་མ་ལོགས་ཏེ་ང་ཏང་ཡི་ལགས་སི་ཕན་བདེ་ཕི་ཡ་ལགས་སི་ཡུལ་ལྗོངས་སི་ཕི་ཡ་དེ་རིང་མ་ནེ་ཅི་ཅོ་རོགས་ག་ཟུག་ཞིག་ལས་ཤིག་ཅོ་གོས་ཏེ་ཡོད་ན་ག་ཟུག་ཞིག་ང་ཏང་འོ་བརྒྱལ་བར་དོ་ཁུར་གོས་ཏེ་ན་ཏེ་བོའི་ནང་ང་ཞ་ཏན་ཏན་ང་ཞ་ཏེ་བོའི་ནང་ཁུར་ཁན་ཨིན་ཇུ། ང་ཞ་ཅོས་ཁན་ཨིན། ཨིན་ནེ་ཕྱིན་ཆད་ལ་ང་ཞ་ད་རུང་ང་ཞ་ཟེར་ལེ་ང་ཞ་ཨིན་ན་ཀྱང་ད་རུང་ང་ཞ་རང་ཐོག་པའི་ཀ་ང་ཞ་ཙ་པིག་ཕམ་ཁུར་གོས་ནང་ཁུར་ཏེ་ལགས་སི་ས་ཀྱད་བཀྲ་ཤིས་ཤེས་སི་ཕི་ཡ་ལགས་སི་མི་མང་སི་ལ་བཀྲ་ཤིས་ཤེས་སི་ཕི་ཡ་ང་ཏང་ལས་ཅོ་གོས་ཤེས་པོ་ང་ཞ་རང་ཕི་ཡ་སྤལ་ཚོར་ཅེས་རག། ང་ཞ་ཏེའོ་ཡུན་རིང་ང་ཞ་ཅོ་ཅེས་སི་ཏེའོ་ན་ང་ཞ་ཐེ་ཚོམ་མ་ནེ་མེད་ཞུ། ང་ཞ་མ་ནེ་ཟེར་ཅེས་ཨིན་ཇུ། ང་ཞ་དང་ང་ཞ་ཏེའོ་ཞུས་ཁན་ཨིན་ལེ། ང་ཞ་དང་ཁོང་ནི་མི་ཚང་ང་ཞ་བི་ཇེ་པི་ང་ཞ་ཚོགས་པ་ང་ཞ་ཀ་རི་པི་རི་ཛེན་ཊེ་ཊིབ་ནི་ང་ཞ་ནང་པོ་ཐུག་ག་མ་སྐྱོ། ང་ཞ་ཏེ་ན་ཞུས་ཁན་ཨིན་ཇུ། རེ་ཛོ་ལུ་ཤན་པཱས་ཅོས་སང་ང་ལ་ང་ཞ་བྲིས་པིན་ན་ང་ཞ་བདེ་མོ་ཚོར་ཅེས་རག། ད་ཉེ་ཞ་སྐྱོད་ཅེས་པོ་ང་ཞ་ག་ཏེ་མི་རག་ཟེར་ཁན་ང་ཞ་ཏར་ཟེར་ཏེ་ཞུ། ཏེ་བོའི་ཕི་ཡ་ང་ཞ་ཏེ་ནང་ཁོང་ནི་པོ་ལི་ཊི་ཀལ་ལའིན་ནི་ཀ་ཁོང་ཅི་བཏང་སྟེ་ནོ་ཡོད་ཀྱག་ཞུ། ང་ཞ་ཨེ་ཛ་ཨེ་ཀོ་མུ་ནི་ཊི་ཀོན་སིལ་ལེ་ཝེལ་ལི་ཀ་ཅི་ཀ་ཁོང་སྟིང་ནེ་སྐྱོད་དེ་ཞུ་ཏེ། ཏེ་ནེ་ཀོན་སིལ་ལེ་ཝེལ་ལི་ཀ་པོ་ལི་ཊི་ཀལ་ལའིན་ནི་ཀ་ཁོང་ཅི་ཞུས་ཏེ་ནོ་ཡིན་ཀྱག། ང་ཞ་ཀོ་མུ་ནི་ཊི་ལེ་ཝེལ་ལི་ཀ་ང་ཞ་བིལ་ཀུལ་ཏེ་རེ་ཛོ་ལུ་ཤན་ཨེག་སེབ་ཊེ་བལ་མན་ཞུ། སིརཕ་སིགས་ཤེ་ཌུལ་ཅིག་པེ་ག་ཡིན། སིགས་ཤེ་ཌུལ་བོ་ཧ་ང་ཞ་སིགས་ཤེ་ཌུལ་བི་ཕི་ཡ་ང་ཞ་ཡིན་ཞུ། ཏེ་བོ་ང་ཞ་དག་ས་ང་ཏང་རིན་པོ་ཆེ་སྐུ་མདུན་ནི་དབུ་ཁྲིད་དེ་ན་མཛད་དེ་ནོག། ཏེ་བོ་ང་ཞ་ཏེ་བོ་ཁོང་རང་ན་ཨོབ་ཤན་ཏེ་ན་བོར་ཏེ་ཡང་འདུག། ཏེ་བོ་སིགས་ཤེ་ཌུལ་བི་བར་ཡིན། མར་ང་ཞ་སྐྱོ་མོ་ཏེ་ན་ཚོར་རག། ཏེ་ན་ལེ་ཇིས་ལེ་ཅར་པ་ཝར་རི་ཕི་ཡ་ཨེ་སེམ་བི་ལི་ཕི་ཡ་ཁོང་ཟེར་གོས་ཤེས་ཅན་ཏེ་བོ་མི་ཟེར་ཅེས་པོ་ཁོང་ག་ང་ཞ་ཟེར་ཏེ་རེ་ཛོ་ལུ་ཤན་བོ་ཊོ་ཊ་ལི་མ་ནེ་ཏེ་དོན་དག་མེད་ཁན་རེ་ཛོ་ལུ་ཤན་ཅིག་ཡིན་ནོག། ཏེ་ན་ཏེ་བོ་ནོག་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡོད་དེ་ནོག་ལེ། ཏེ་ནེ་ཀོན་སིལ་ལེ་ཝེལ་ལི་ཀ་ང་ཏང་ལེ་ཀ་མི་ཊི་ཞིག་ཏེ་ཟ་ནེ་ཁོང་ནི་བཙུགས་ག་ས་ཞུ། ཀ་མི་ཊི་བི་ཚང་མའི་ཀ་ཌིས་ཀས་ཅོ་ཅན་པིན་ཞུ། ཏེ་ན་ང་ཞ་ཏེ་བང་སར་པོ་ཅོ་གོས་ཤེས་དག་ས་ཁག་ཅན་དང་། ཏེ་ཟ་ནེ་ང་ཏང་ཆོས་ཚོགས་ཚང་མ་འཛོམས་ཏེ་15་པོ་ཡིནཊ་ང་ཞ་པོ་ཡིནཊ་རེ་ཛོ་ལུ་ཤན་ང་ཞ་མེ་མོ་རན་ཌམ་ཞིག་ཁོང་ཕུལ་ཁན་ཡིན་ཞུ། ལོ་གཅིག་སོང་ནེ་ཏེ་བི་ཀ་ཅང་རེས་པོན་སི་མ་འོངས་ཏེ། ཏེ་བར་དུ་འི་ལོ་གཅིག་པའི་ནང་ང་ཞ་ཏེ་བ་དེང་སིགས་ཤེ་ཌུལ་ལ་ང་ཞ་ཉམ་པོ་བཏང་ཅེས་པོ་ང་ཞ་ཏེ་བ་དོན་དག་ང་ཞ་རི་ཛན་པོ་ཏེ་བོ་ཡིན་པིན་ལེ། ཏེ་བར་པའི་ནང་ཏེ་ནེ་ང་ཏང་གཟིགས་ཤེས་ཡིན་ནོག། ཀོན་སིལ་ལི་ནང་དང་ཁོ་རང་བི་ཌི་ཡོ་ཀོན་ཕ་རེན་སི་ཞིག་ལིག་སོང་སྟེ་ཏེ་ནང་ཁོ་རང་ངོ་ནི་ཞལ་ནེ་མོལ་ལ་རག་གི་ཀོན་སིལ་ལི་པ་ཝར་མ་ནེ་མི་རུག། ཀོན་སིལ་ལ་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ནང་ཅང་འགྲུལ་ལ་མི་རུག། ཏེ་བོ་མོལ་ལ་མི་རུག་ཟེར་ཁན་བི་ཀ་ནེ་ང་ཞ་ཐེ་ཚོམ་སོང་ནེ་ད་འི་འུར་བདེ་མོ་མ་ནེ་མན་དྲག་ཟེར་ཁན་བོ་ལེ། ཏེ་ནེ་གཉིས་པའོ་སི་ཨི་སི་སྐུ་མདུན་ལ་ག་ཝར་ནར་ནི་ཝ་སི་ཀ་སྐྱོད་དེ་དྷར་ན་སལ་གོ་ཞུ། ཏེ་ནེ་དྷར་ན་སལ་ཟ་ནེ་ཏེ་ནེ་ཁོང་ང་ཐུག་ག་ལང་ག་ཝར་ནར་སྐུ་མདུན་ཁོ་རང་མ་སྐྱོད་ད་ཀ་མི་ཤི་ནར་ལེ་ཝེལ་ཅིག་ག་ཨོ་ཕི་སར་ཅིག་མདུན་ལ་སལ། ཏེ་བི་ཀ་ནེ་ང་ཞ་ཐེ་ཚོམ་ཆ་རག། སི་ཨི་སི་སི་ཊེ་ཊས་པོ་ཀ་ཟུག་ཞིག་གྱུར་ཏེ་ནོག་ཟེར་ཁན་བོ་ལེ། ཏེ་བི་ཕི་ཡ་དེ་རིང་ང་ཞ་ས་མ་རག་ད་སིགས་ཤེ་ཌུལ་ནན་ཏེ་མེད་པ་ཏེ་ནེ་ང་ཏང་ཐབས་ཤིག་མ་ནེ་མེད་པ་ནོག་ཞུ། ད་གཉིས་པ་ཏེ་གསུམ་པ་ལེ་ཁོང་ནི་ཌོ་མི་སའིལ་སར་ཊི་ཕི་ཀེཊ་སྤེ་ར་བཏང་སྟེ་འདུག་ཞུ། ཀ་བོ་ཏེ་ནེ་དེ་རིང་ཇམ་མུ་ཀ་ཤི་མིར་ནང་ང་ཏང་གཟིགས་ཏེ་ནོག། ཌོ་མི་སའིལ་སར་ཊི་ཕི་ཀེཊ་ཡིན་ན་དོན་ཅི་འདུག་ཟེར། ཀ་བོ་ཨེག་ཛི་ཀིའུ་ཊིབ་ཨོར་ཌར་ཅིག་ག་ཡིན་ནོག་ལེ། ཀ་བོ་ཅང་ལེ་ཇིས་ལེ་ཅར་ཀ་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱར་ཅིག་མ་ནེ་མ་ནོག་ཞུ། ཏེ་བི་ནང་མི་མང་ལ་ཏེ་བི་ནང་མི་ཡོང་ན་ནོར་འཁྲུལ་ཆ་ཅུག་གོ་ཤེས་མ་ནོག་ལེ། ཏེ་བོ་ཊོ་ཊ་ལི་ང་ཏང་ཕན་ཅེས་མ་ནོག། ཏེ་བོ་ང་ཏང་ཨེག་སེབ་ཊེ་བལ་ཆ་ཅེས་མི་རུག། ང་ཞ་ཏེ་བོ་ཧ་གོ་སྟེ་ཏེ་བོ་ང་ཞ་རི་ཇེཀ་ཊ་ཡིན་ཞུ། སྐྱོད་ད་ཞུ།